ၽၢႆႇၼႆႉၵူၺ်း ၽၢႆႇပွတ်းၼႆႉၵူၺ်း သၢႆဢႃႈ။ ယင်းထၢႆႇၽၢပ်ႈဢီႈႁဵတ်းဢႃႈ။ Lazada อยากได้ต้องได้ Lazada อยากได้ต้องได้ ၵမ်းၼႆႉၼႃႇ။ Lazada လဵဝ်ဝၼ်းလဵဝ် လဵဝ်ႁႅင်းၼႃႇ။ ပေႃးၼင်ႇၶႂၢမ်းၸမ်ၼႆ ဝႆးၼေႃႈ။ ပိူင်ဢႃႈ။ ၸွင်ႇၼႆႉပဵၼ်လိူၼ်ၼၼ်ႉၼႃႇ။ ၸႂ်ႈဝႃႈ။ 7 ဝၼ်း။ ပဵၼ်လိူၼ်။ ပဵၼ်လိူၼ် လိူၼ်ယူႇ။ ၸႂ်ႉသွင်ဢၼ်ၵၼ်ၼႃႇ။ တႃႇပဵၼ်လိူၼ်ၼႆႉ ယူႇၼႆႉၼႃႇ။ 11 Pro။ Oppo 11 Pro။ မႄႈယိင်းၼိုင်ႈၵေႃႉ မီးၵူၼ်းၸၢႆးသွင်ၵေႃႉ။ မႃးၸၢမ်းတႅမ်ႈတူၺ်းၶႃႈၼႃႇ။ ၼႆႉ သဵင်ႈၶႃႈ။ ၼႆႉၶႃႈ တႅမ်ႈလႆႈယဝ်ႉၵမ်းၼႃႇ။ Oppo 11 Pro။ ၽူင်းၼွင်ႉၶဝ်သိုဝ်ႉမႃးမႂ်ႇၶႃႈ။